ସମସ୍ତେ ମହାଦେବଙ୍କର ମନ୍ଦିରକେ ଆସିଛନ୍। ହଏ ଗୋ। ବୋଇଲେ ସର୍ବପ୍ରଥମେ ଯାହା ଦିଅ ଅବା ନେଇ ଦିଅ। ହଁ। ଶିବ ମନ୍ଦିର ଯିବ ବେଲେ ମହାଦେବଙ୍କର ଲିଙ୍ଗରେ ତମେ 108 ବେଲପତ୍ର ଚଢ଼ାବ। ହଁ, ହଁ। ତ ସେଇ ବେଲପତ୍ରଟା ଏଇ ବିଶ୍ୱ ବ୍ରହ୍ମାଣ୍ଡରେ କେନ୍ତା କରି ଜନ୍ମ ହେଇଥିଲା, କେନ୍ତା କରି? ଆଉ ବେଲ ଗଛଟା କେନ୍ତା କରି ତିଆରି ହେଲା, ସର୍ବପ୍ରଥମେ ବେଲପତ୍ର କିଏ ଚଢ଼େଇଥିଲେ ମହାଦେବଙ୍କୁ? ହଁ, ହଁ। ସେ କଥା ଏଇ ସଭା ମଧ୍ୟରେ ବୁଝେଇ କରି ଆଲୋଚନା କର ଗୋ। ହଁ, ବୁଝେଇ କରି କହମା। ହଁ, ହଁ। ହେ ଶୁଣ ଶୁଣ ରେ ମୋର ନଣନ୍ଦେ, ଏ ତ ପୁରାଣ ରୀତି। ଏକ ଦିନେ ଲକ୍ଷ୍ମୀ ବିଷ୍ଣୁଙ୍କୁ ପଚାରିଲେ ସେ ବିଧି। କାହା ପୂଜା କର ନାଥ କିଏ ସଂସାରେ ସାର, କାହା ପୂଜା କରି ପାଇବି ମୁହିଁ ପୁଣ୍ୟର ଫଳ। ନାନୀଲା। ତ ଦିନେ ବୈକୁଣ୍ଠପୁରରେ, ହଁ, ମା ଲକ୍ଷ୍ମୀ ବିଷ୍ଣୁଙ୍କୁ ପଚରାଉଛନ୍। କାଣା? ହେ ପ୍ରଭୁ ନାରାୟଣ, ହଏ ଗୋ। ଇ ବିଶ୍ୱ ବ୍ରହ୍ମାଣ୍ଡରେ ମୁଇଁ କାହାର ପୂଜା କରବି ପ୍ରଭୁ? ହଁ। ମୁଇଁ ଯେ ମୁକ୍ତି ପାଇବି ବଏଲେ। ତ ବିଷ୍ଣୁ କାଏଁ ବଏଲେ ଜାଣିଛ? କାଣା କହଲେ? ଆଗୋ ଲକ୍ଷ୍ମୀଙ୍କର ମୁଖ ଚାହିଁଣ, ସେ ଯେ ଜଗତ ନାଥ। ଶିବ ପୂଜା କର ସଖୀ ଗୋ ମୋର ପ୍ରାଣ ସଙ୍ଗାତ। 108 ପଦ୍ମ ଧରିଣ ତୁମେ ପୂଜିବ ହର। ପ୍ରସନ୍ନ ହୋଇବେ ସଖୀ ଗୋ ସେ ଯେ ପାର୍ବତୀ ବର। ଏ ସୁରନାନୀ, ତ ବିଷ୍ଣୁ ଲକ୍ଷ୍ମୀଙ୍କୁ କହେଲେ, କାଣା? ମହାଦେବ ହଉଛନ୍ ଅକର୍ମେ କର୍ମଦାୟକ। ଯାହାର କର୍ମ ଭାଗ୍ୟରେ ନେଇଥିଲା ଫଳ ମହାଦେବ ଦେଇ ପାରସନ୍। ତ ମହାଦେବଙ୍କର ପୂଜା କର ବଏଲେ। ତ ଲକ୍ଷ୍ମୀ କାଣା କଲେ? ଆଗ 108 ପଦ୍ମ ଧରିଣ ଲକ୍ଷ୍ମୀ ପୂଜିଲେ ହର। ଗୋଟି ଗୋଟି ପଦ୍ମ ଡାଲିଣ ମନ୍ତ୍ର କଲେ ଉଚ୍ଚାର। ଏହା ଦେଖି ହର ଲକ୍ଷ୍ମୀଙ୍କୁ ଆସି କଲେ ପରୀକ୍ଷା। ଦୁଇ ପଦ୍ମକୁ ଲୁଚାଇ ଦେଲେ ଦେଖ ପୁରାଣେ ଲେଖା। ନାନୀରା, ତ ମହାଲକ୍ଷ୍ମୀ ଶିବଙ୍କର ପୂଜା କରବା ପାଇଁ 108ଟା ପଦ୍ମ ଫୁଲ ତୋଲି ଆନଲେ। ହଁ। ଆଉ ଶିବ ମନ୍ଦିରକେ ସକାଳ ସକାଳ ପୂଜା କରବା ପାଇଁ ଯାଉଛନ୍। ଯାଉଛନ୍। ତ କୈଲାସ ପର୍ବତରୁ ଦେବଦେବ ମହାଦେବ ହଏ ଗୋ। ଲକ୍ଷ୍ମୀଙ୍କୁ ଦେଖି ପାରୁଛନ୍। ହଁ, ହଁ। ହଁ। ଇ ଆମର କୋଁ ଗାଁକେ କେ ଭକୁଆ ବନେଇଛ? ହଏ ଗୋ, ଆମକୁ ପରେ ସେମାନେ ୟୁଟ୍ୟୁବରେ ଦେଖିଲେ ଆଉ ଆଣିଛନ୍। ଯାହା ଯିବା ଆମର ଦଣ୍ଡରେ ସବୁ ଶାସ୍ତ୍ର କଥା ଆଲୋଚନା ହେବା। ତାପରେ ଜୁଆନ ପିଲାମାନେ ଅଛନ୍, ତାଙ୍କର ଲାଗି ଟିକେ ଟିକେ ବି ଦିଆଯିବା। ବୋଇଲେ କାଣା ମୁଇଁ ତମକୁ ଭକୁଆ ବନେଇଛି? ଏହି ସମୟରେ ମହାଦେବ ଦେଖିଲେ, ଏ କୈଳାସପୁର କାହିଁ ଅଛେ, ଲକ୍ଷ୍ମୀ କାହିଁ ଅଛେ, ହେ ମହାଦେବ କା ସିସି କ୍ୟାମେରା ଲଗେଇ ନାଇଁ ଗୋ। ଇହାଦେ ସିନା କଲି ଯୁଗରେ କ୍ୟାମେରା ହେଲା ଯେ ସମସ୍ତେ ୟୁଟ୍ୟୁବର ମାନେ ଦେଖୁଛ କେତେ ସାରା ଆସିଛନ୍। ସତ୍ୟ ଯୁଗରେ ଆଉ କାଣା କ୍ୟାମେରା ଥିଲା ଯେ ମହାଦେବ ଦେଖିବେ? ଦେଖ ତ। ମହାଦେବ ତାଙ୍କର ଦିବ୍ୟ ଦୃଷ୍ଟିରେ ଲକ୍ଷ୍ମୀଙ୍କୁ ଦେଖୁଛନ୍। ହଁ, ହଁ। କେନ୍ତା ଭାବରେ ଦେଖୁଛନ୍? କେନ୍ତା ଭାବରେ? ତ ଲକ୍ଷ୍ମୀ ତ ବିଷ୍ଣୁଙ୍କର ପତ୍ନୀ। ହଏ ଗୋ। ତାଙ୍କର ସ୍ୱାମୀ ତ ଜଗତର ନାଥ ଜଗନ୍ନାଥ। ଜଗନ୍ନାଥ। ଲକ୍ଷ୍ମୀ କାଏଁ ହେଲା ଯେ ଶିବ ପୂଜା କରିବା ପାଇଁ ତାଙ୍କର ଇଚ୍ଛା ହେଲା? ହଁ, ହଁ। ଲକ୍ଷ୍ମୀ କାଣା ସତେ ଶିବ ଭକ୍ତ ହେଇଥିବେ? ଦେଖ ତ। ଲକ୍ଷ୍ମୀ ଯଦି ଶିବ ଭକ୍ତ ସତେ ହେଇଥିବେ, ବେଲେ ଗଞ୍ଜେଇ ଗୁଞ୍ଜା ପିଉଛନ୍। ଛି, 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 ଛି। ଲକ୍ଷ୍ମୀ ଯଦି ପ୍ରକୃତ ଶିବ ଭକ୍ତ ଅନ୍, ହଏ ଗୋ। ବୋଇଲେ ଲକ୍ଷ୍ମୀଙ୍କୁ ଟିକେ ମୁଇଁ ପରୀକ୍ଷା କରସି ବୋଇଲେ। ହଁ। ଆଉ ମହାଦେବ କାଣା କଲେ? କାଣା କଲେ? ତାଙ୍କର 108ଟା ପଦ୍ମ ଫୁଲରୁ ଦୁଇଟା ପଦ୍ମ ଫୁଲକେ ଲୁଚେଇ ଦେଲେ। ଲୁଚେଇ ଦେଲେ ଗୋ। ମହାଦେବ। ହଁ। ତ ଲକ୍ଷ୍ମୀ 106ଟା ପଦ୍ମ ଫୁଲ ଶିବଲିଙ୍ଗରେ ଚଢ଼େଇ ଦେଲେ। ହଁ, ହଁ। 107 ନମ୍ବର ଯେତେବେଲେ ଚଢ଼ାବି ବୋଲିକରି ଭାବୁଛନ୍, ହଏ। ତାଙ୍କର ଦୁଇଟା ପଦ୍ମ ଫୁଲ ଉଣା ହେଇଗଲା। ହେଇଗଲା। ତ ଲକ୍ଷ୍ମୀ ମନେ ମନେ ବିଚାର କଲେ, ସକାଲେ ତ ମୁଇଁ ଗଣି ଗଣି କରି 108ଟା ପଦ୍ମ ଫୁଲ ଆଣିଥିଲି। ହଁ, ହଁ। ହେଲେ ମୋର ଦୁଇଟା ପଦ୍ମ ଫୁଲ କେନ୍ତା ଉଣା ହେଇଗଲା? ଇହାଦେ ଯଦି ପଦ୍ମ ଫୁଲ ତୁଲବାକେ ପଦ୍ମ ବନକେ ଯିମି, ହଏ ବୋଇଲେ ମୋର ପୂଜାଟା ତ ଅସଫଳ ହେଇଯିବା। ହେଇଯିବା। ବୋଇଲେ ଆଉ ଲକ୍ଷ୍ମୀ କାଣା କଲେ? କାଣା କଲେ? ହେଲା ତ ହେଲା, କେହେରେ ମୋବାଇଲ ନାଇଁ ଧରିବାର, ନାଇଁ ହେଲେ ଦୁଇଟା ପଦ୍ମ ଫୁଲ ୟୁଁ ଫୋନ ପେ କରିଦେତି। ନାଇଁ ଗୋ। ଇ ପଦ୍ମ ଫୁଲ ଫୋନ ପେ ହେବା? ଲକ୍ଷ୍ମୀ ମୋବାଇଲ ଧରୁଥିଲେ? କଥା ମାନେ। ତ ଲକ୍ଷ୍ମୀ କାଣା କଲେ? କାଣା କଲେ ଗୋ? ମା ମାନଙ୍କର ଦୁଇଟା ସ୍ତନ ତ ଫୁଲ ସଙ୍ଗେ ସମାନ। ହଁ, ହଁ। ବୋଇଲେ ଆଉ ଲକ୍ଷ୍ମୀ ବିଚାର କଲେ। ଆଗୋ ବାମ ସ୍ତନ କାଟି ଲକ୍ଷ୍ମୀ ଶିବଙ୍କୁ କଲେ ପ୍ରଦାନ। ଡାହାଣ ସ୍ତନ କାଟିବା ମାତ୍ରେ ଶିବ ହେଲେ ପ୍ରସନ୍ନ। ତୁମ ପୂଜାରେ ମୁଁ ସନ୍ତୁଷ୍ଟ, ମୁହିଁ ହେଲି ଗୋ ମାତା। ତୁମ ସ୍ତନରୁ ଯେ ଜନ୍ମିବ ଏକ ସେ ବେଲ ଗଛ। ଶୁଣ ନୀଲ, ଲକ୍ଷ୍ମୀ ତାଙ୍କର ବାମ ସ୍ତନକେ କାଟିକରି ଶିବଲିଙ୍ଗରେ ଚଢ଼େଇ ଦେଲେ। ହଁ, ହଁ। ବୋଇଲେ ସ୍ତନ ଗୁଡ଼ି ଫୁଲ ହେ ବୋଇଲେ ଆଉ। ଲକ୍ଷ୍ମୀ ତ ବାମ ସ୍ତନକେ କାଟି କରି ଶିବଲିଙ୍ଗରେ ଚଢ଼େଇ ଦେଲେ, ଠିକ କଲେ। ହଁ। ଯେ ଲକ୍ଷ୍ମୀ ମା ହେଟା ଚକ୍ଷୁ ନେସେ କାଟଲେ, ପନକି ନେସେ କାଟଲେ। ନାଇଁ, ନାଇଁ, ଲକ୍ଷ୍ମୀ କାଣା ମର୍ଡର କରି ଯାଇଥିଲେ, ଚକ୍ଷୁ ପନକି ଧରି କରି? ତୋକେ ଲାଜ ନି ଗାଡ଼ସୁଆନ ତ। ନାଇଁ, ନାଇଁ, ବୋଇଲେ ଲକ୍ଷ୍ମୀ କାଣା କଲେ? ତାଙ୍କର ହସ୍ତରେ ଯେ ନଖ ରହିସି, ସେ ନଖ କୁଣ୍ଡରେ ଛିଣ୍ଡେଇ କରି ମହାଦେବଙ୍କର ପୂଜାରେ ଲଗେଇଦେଲେ। ହଁ, ହଁ। ହଁ, ଗାଏ, ଏଇଟା ଗୋଟେ ଶାସ୍ତ୍ର ସରୁ ହେଲା। ତ ସେଇ ସମୟରେ ମହାଦେବ ଆବିର୍ଭୂତ ହେଲେ ଆଉ ଲକ୍ଷ୍ମୀଙ୍କୁ ଆଶୀର୍ବାଦ କଲେ। ହଁ। ଠିକ ଅଛି। ଏ ପିଲା ତ ତାଙ୍କର ମହାଦେବ ଆସିକରି ଆଶୀର୍ବାଦ କଲେ ଲକ୍ଷ୍ମୀଙ୍କୁ। ତମ ଠାରୁ ଆଉ ଶିବ ଭକ୍ତ ମୋର କିଏ ନାଇଁ ନ ଲକ୍ଷ୍ମୀ? ତ ତମର ଯେନ୍ ବାମ ସ୍ତନ କାଟିକରି ଶିବଲିଙ୍ଗରେ ଚଢ଼େଇ ଦେଇଛ ଲକ୍ଷ୍ମୀ, ହଁ, ହଁ। ମୁଇଁ ତମକୁ ଆଶୀର୍ବାଦ କରୁଛେ। ହଏ ଗୋ। ସେଇ ବାମ ସ୍ତନରୁ ଗୁଟେ ବେଲ ଗଛ ଜନ୍ମ ହେବା, ହେବା ଗୋ। ଆଉ ସଦା ସର୍ବଦା ମୋର ଶିବଲିଙ୍ଗରେ ପୂଜା ଖାଉଥିବା ବୋଲିକରି ମହାଦେବ ଆଶୀର୍ବାଦ କଲେ ଲକ୍ଷ୍ମୀଙ୍କୁ। ତ ମହାଦେବଙ୍କର ଆଶୀର୍ବାଦ କାରଣରୁ ଲକ୍ଷ୍ମୀଙ୍କର ବାମ ସ୍ତନରୁ ବେଲ ଗଛଟା ଜନ୍ମ ହେଲା, ଆଉ ମହାଦେବଙ୍କର ପୂଜାରେ ସବୁବେଳେ ଲାଗୁଥାଏ। ଆଗୋ ଏହିପରି ବେଲ ଗଛ ଗୋ ଦେଖ ଜନମ ହେଲା। ଗୀତେ କହେ ରମାକାନ୍ତ ଗୋ ମନେ ନ କରି ଲୀଳା। ଗୀତେ କହେ ରମାକାନ୍ତ ଗୋ ମନେ ନ କରି ଲୀଳା। ତ ବ୍ରହ୍ମ ଜ୍ଞାନର କଥା ଆଜ୍ଞା ପଚରୁଛନ୍। ହଏ ଗୋ। ବ୍ରହ୍ମ ଜ୍ଞାନର କଥା ଟିକେ ବୁଝେଇ କରି। ହଁ, ହଁ। ହେ ଶୁଣ ନଣନ୍ଦେଲ, ଶୁଣ ନଣନ୍ଦେ। କହ, କହ। ଶୁଣ ନଣନ୍ଦେ ପୁରାଣ ଜ୍ଞାନ ଲୋ ଗେହ୍ଲେଇ ଶୁଣ। ଶୁଣ ନଣନ୍ଦେ ଲୋ, ଶୁଣ ନଣନ୍ଦେ, ଶୁଣ ନଣନ୍ଦେ ପୁରାଣ ଜ୍ଞାନ ଲୋ ଗେହ୍ଲେଇ ଶୁଣ। ଆଗୋ ଏକ ଦିନେ ପଞ୍ଚାନନ। ହେ, ହେ। ଭ୍ରମଣ କରିଲେ ଏକାମ୍ର ବନ। ଶୁଣ ନଣନ୍ଦେ ଲୋ, ଶୁଣ ନଣନ୍ଦେ, ଶୁଣ ନଣନ୍ଦେ, ପୁରାଣ ଜ୍ଞାନ ଲୋ ଦେଲେ ଶୁଣ। ଦିନେ ମା ପାର୍ବତୀ ଏବଂ ଦେବଦେବ ମହାଦେବ ଏକାମ୍ର ବନକେ ବୁଲବା ଲାଗି ଯାଇଛନ୍। ହଏ ଗୋ। ଏକାମ୍ର ବନ କାହାକେ କହସନ୍? କାହାକେ? ଯେନ୍ ଜାଗାରେ ଶୂନ୍ୟ ଶୂନ୍ୟ ମହାଶୂନ୍ୟ ଥିବା, ହଁ, ହଁ। ତାହାକେ ଏକାମ୍ର ବନ କହସନ୍। କୁହାଯାଏ। ତ ହଁ, ମା ପାର୍ବତୀ ଏବଂ ମହାଦେବ ବୁଲି ବୁଲି କରି ଥକି ଗଲେ। ହଁ, ହଁ। ଆଉ ଗୁଟେ ଗଛର ଉହାଡ଼ରେ ଯାଇକରି ବସି ପଡଲେ। ହଏ ଗୋ। ତ ସେଇ ସମୟରେ ମା ପାର୍ବତୀ କହୁଛନ୍ ମହାଦେବଙ୍କୁ କାଣା? ଯେ ମତେ କିଛି ବ୍ରହ୍ମ ଜ୍ଞାନ କଥା କହ ପ୍ରଭୁ, ହଁ। ଯେ ମୁଇଁ ଶୁନିକରି ଏଇ ବିଶ୍ୱ ବ୍ରହ୍ମାଣ୍ଡରେ ମୁକ୍ତି ପାଇବି ବୋଲି। ହଏ ଗୋ। ଆଗୋ ପାର୍ବତୀକୁ ପଞ୍ଚାନନ। ହଏ ହେ। କହୁଥିଲେ ସେ ତ ସେ ବ୍ରହ୍ମ ଜ୍ଞାନ, ସେ ବ୍ରହ୍ମ ଜ୍ଞାନ। ପାର୍ବତୀକୁ ପଞ୍ଚାନନ କହୁଥିଲେ ସେ ତ ସେ ବ୍ରହ୍ମ ଜ୍ଞାନ, ସେ ବ୍ରହ୍ମ ଜ୍ଞାନ। ଶୁକ ପକ୍ଷୀ ଓ ଶୁକ ପକ୍ଷୀ, ଶୁକ ପକ୍ଷୀ କରିଲା ଶ୍ରବଣ ଗେଲେ ଶୁଣ। ତ ଏ ଶୁଣ ନନୀ, ହଁ। ମହାଦେବ ଯେତେବେଲେ ମାତା ପାର୍ବତୀଙ୍କୁ ବ୍ରହ୍ମ ଜ୍ଞାନ କଥା କହୁଛନ୍, ହଏ ଗୋ। ଆମେ କଥାରେ କାଏଁ ବୋଲି ଅଛେ ପିଲା? କାଏଁ ବୋଲି ଅଛେ? ଯଦି ବାପା ଯଦି ଆଗ ପୂର୍ବରେ ଅଜା ମାନେ କାଣା କରିଥିଲେ, କାହାଣୀ କହି କହି ତାଙ୍କର ନାତି ମାନକେ ଶୁଣଉଥିଲେ। ତ ସେଇ ସମୟରେ କାହାଣୀ ଶୁଣଲା ସମୟରେ ନାତି ମାନେ ହଁ ହଁ ବୋଲିକରି ହୁଙ୍କାର ମାରୁଥିସନ୍। ହଏ। ଗୋଟେ କଥା ହୁକରା ନେତା ବୋଲେ କଥା କହି କରି କିଛି ତ ମହାଦେବ ଯେତେବେଲେ ବ୍ରହ୍ମ ଜ୍ଞାନ କଥା ପାର୍ବତୀଙ୍କୁ କହୁଛନ୍, ପାର୍ବତୀ କାଣା କରଛନ୍? ହଁ ହଁ ବୋଲିକରି ହୁଙ୍କାର ମାରୁଛନ୍। ମାରୁଛନ୍। ତ ସେଇ ସମୟରେ ଶୁଣି ଶୁଣି ବ୍ରହ୍ମ ଜ୍ଞାନକୁ ମାତା ପାର୍ବତୀ ଶୋଇ ପଡଲେ। ହଁ। ତ ସେଇ ସମୟରେ ଗୋଟେ ଶୁକ ପକ୍ଷୀଟେ ମରି ଯାଇଥିଲା ସେଇ ବୃକ୍ଷରେ। ତ ସେ ବ୍ରହ୍ମ ଜ୍ଞାନ କଥା ଶୁଣି ଶୁଣି କରି ସେ ଜୀବନ ନ୍ୟାସ ପାଇଗଲା। ହଏ ଗୋ। ଆଉ ବ୍ରହ୍ମ ଜ୍ଞାନ ଇଆଡ଼େ ପାର୍ବତୀ ଶୋଇ ସାରିଲା ମାତ୍ରକେ ସବୁ ବ୍ରହ୍ମ ଜ୍ଞାନ କଥା ଶୁକ ପକ୍ଷୀ ଶୁଣି ଦେଇଥିଲା। ତ ମହାଦେବ ଦେଖିଲେ ଯେ ପାର୍ବତୀ ଶୋଇ ଦେଇଛନ୍। ପାର୍ବତୀ ତ ଶୋଇ ପଡଲେ ନ, ହଁ। ଆଉ କିଏ ମୋର କଥାକେ ହୁଙ୍କାର ମାରୁଛେ ବୋଇଲେ। ହଏ ଗୋ। ଆଉ କ୍ରୋଧ ହେଇକରି ସେ ଶୁକ ପକ୍ଷୀକେ ଭସ୍ମ କରିଦେବେ ବୋଲିକରି ଭାବୁଥିଲେ। ହଁ, ହଁ। କରି କରାଉଥାଏ ମୁହିଁ, ମୋ ବିନୁ ଅନ୍ୟ ଗତି ନାହିଁ। ନାହିଁ। ସେଇ ଶୁକ ପକ୍ଷୀ ଯେତେବେଳେ ଜୀବନ ନ୍ୟାସ ପାଇଛେ, ହଁ। ଅଧା ବ୍ରହ୍ମ ଜ୍ଞାନ କଥା ପାର୍ବତୀ ଶୁଣଲେ, ହଏ। ଆଉ ଅଧା ବ୍ରହ୍ମ ଜ୍ଞାନ କଥା ଶୁକ ପକ୍ଷୀ ଶୁଣିଥିଲେ। ଶୁଣଲେ ଗୋ। ତ ମାତା ପାର୍ବତୀ ଯେନ୍ ବ୍ରହ୍ମ ଜ୍ଞାନ ଶୁଣିଛନ୍, ସେ ବ୍ରହ୍ମ ଜ୍ଞାନଟା ହରିବଂଶ ହେଇଥିଲା। ହରିବଂଶ। ଆଉ ଶୁକ ପକ୍ଷୀ ଯେନ୍ ବ୍ରହ୍ମ ଜ୍ଞାନ ଶୁଣଲେ, ସେ ବ୍ରହ୍ମ ଜ୍ଞାନଟା ଭାଗବତ ହେଇଗଲା। ତେଣୁ କରିକି ପାର୍ବତୀ ଶୁଣଲା ବ୍ରହ୍ମ ଜ୍ଞାନରେ ରାଧାଙ୍କର ସବୁ ଚରିତ୍ର ରହିଲା। ହଁ। ଆଉ ଶୁକ ପକ୍ଷୀ ଯେନ୍ଟା ମାତା ପାର୍ବତୀ ଶୋଇ ସାରିଲା ପରେ ଶୁଣଲା, ତାଙ୍କର ଭାଗବତରେ ରାଧାଙ୍କର ଚରିତ୍ର ଆଉ ନାମ ଆସିଛି, କିନ୍ତୁ ଚରିତ୍ର ତାଙ୍କର ନେଇ। ହଁ, ହଁ। ଆଗୋ ଫାଲେ ହେଲା ଭାଗବତ, ଫାଲେ ହେଲା ହରିବଂଶ ଯେ ଗ୍ରନ୍ଥ, ବଂଶ ଯେ ଗ୍ରନ୍ଥ। ଫାଲେ ହେଲା ହରିବଂଶ, ଫାଲେ ଭାଗବତ ହେଲାଟି ଗ୍ରନ୍ଥ, ହେଲାଟି ଗ୍ରନ୍ଥ। ଶୁଣ ନଣନ୍ଦେ ଲୋ, ଶୁଣ ନଣନ୍ଦେ, ଶୁଣ ନଣନ୍ଦେ, ପୁରାଣ ଜ୍ଞାନ ଲୋ ଗେଲେ ଶୁଣ। ନନୀ ଲୋ, ହଁ, ହଁ। ତ ଏଇଟା ହଉଛି ମା ପାର୍ବତୀ ସେଇ ବ୍ରହ୍ମଜ୍ଞାନକେ ଶୁଣିଥିଲେ। ହଏ ଗୋ। ତ ଦାଦା ମାନଙ୍କର 2 ନମ୍ବର ପ୍ରଶ୍ନ ଅଛି। ହଁ। ତ ରାଧାଙ୍କର ଶାଳୀ ଜନ୍ମ ଚରିତ୍ରଟା। ହଁ, ହଁ। ତ ଶାଳୀ ଜନ୍ମ ଚରିତ୍ର କହବାର ଆଗରୁ ବେଲେ ଆଜ୍ଞା ମାନେ ଫରମାଇଶ କରିଛନ୍ ଗୁଟେ ସମ୍ବଲପୁରୀ ଗୁଟେ ଶାସ୍ତ୍ର। ସବକର ମନକେ ମୋହି କରି ଯିବାଟା। ହଁ, ନାଇଁ ହଁ। ଇହାଦେ କାଣା କରବ? ଇ ବଂଶୀ ବାଲେ। କହ୍ନେୟା ମୋରେ, ଇ ମୋର୍ ଜାନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ। ଇ ମୋର୍ କାହ୍ନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ। ଦୂରେ ଦୂରେ ସେ ରହି ଯାଇଛି, ମୋର୍ କଥା କି ନାଇଁ ଶୁନୁଛି। ଆରେ ଦୂରେ ଦୂରେ ସେ ରହି ଯାଇଛି, ମୋର୍ କଥା କି ନାଇଁ ଶୁନୁଛି। ଏ ତୁଇ କରିଦେ, କରିଦେ, କରିଦେ ରେ ଗୁଟେ ଚମତ୍କାର। ଇ ବଂଶୀ ବାଲେ କହ୍ନେୟା ମୋରେ। କିରେ ମୋଟୁ? ଇ ମୋର୍ ଜାନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ। ଇ ମୋର୍ କାହ୍ନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ। ଏ ବଂଶୀ ବାଲେ କହ୍ନେୟା ମୋରେ। ଏ ବଂଶୀ ବାଲେ କହ୍ନେୟା ମୋରେ, ମୋର୍ କାହ୍ନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଜାନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ। ଦୂରେ ଦୂରେ ସେ ରହି ଯାଇଛେ, ମୋର୍ କଥା କେ ନାଇଁ ଶୁନୁଛେ। ଦୂରେ ଦୂରେ ସେ ରହି ଯାଇଛେ, ମୋର୍ କଥା କେ ନାଇଁ ଶୁନୁଛେ। ତୁଇ କରିଦେ, କରିଦେ, କରିଦେ ରେ ଗୁଟେ ଚମତ୍କାର। ଇ ବଂଶୀ ବାଲେ କହ୍ନେୟା ମୋରେ, ମୋର୍ କାହ୍ନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ ଜାନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ, ମୋର୍ କାହ୍ନୁ ସଙ୍ଗେ ମୋର୍ ମୁଲାକାତ କରେଇ ଦେ। ଆମର ଯେନ୍ କି ରାଜକିଶୋର ମିଶ୍ର, ହଁ। ପ୍ରିନ୍ସିପାଲ ମହାଶୟ, ଉଚ୍ଚ ମାଧ୍ୟମିକ ବିଦ୍ୟାଳୟ ଭାଲୁମୁଣ୍ଡାର ଆସିଥିବାର ଆମର ପ୍ରିନ୍ସିପାଲ ମହାଶୟ ସମ୍ମାନ ସହିତ 100 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ଚଲା ବାଟରେ ସେଇ ବାବା ବିଶ୍ୱକର୍ମା ସଦା ସର୍ବଦା ମଙ୍ଗଳମୟ କରନ୍ତୁ। ବୋଲ ଆନନ୍ଦେ ସାଗରେ କବାର। ହରି ହରି ବୋଲ। ହରି ହରି ବୋଲ। ତ ସର୍ବପ୍ରଥମେ ଏଇ ଶାଢ଼ୀଟା କେନ୍ତା କରି ଜନ୍ମ ହେଇଥିଲା, ହଁ, ହଁ। ଆଉ ଶାଢ଼ୀକେ ମା ମାନେ କେନ୍ତା କରି ବ୍ୟବହାର କରବାର କଥା। ହଏ ଗୋ। ହଁ, ସେ କଥା। ବୋଇଲେ ବେଶୀ ଲମା ହେଇଗଲା ବେଲେ କାଟି କେ ଯେ ନେଇ ଦେଲ। କେନ୍ଟା, କେନ୍ଟା? ଏଇ ପଛ୍ ବାଟେ। ଇଟା ପନତ କାନି କହେସନ୍। ହଁ, ଏ କଥା ଫେର କହେବ। ପନତ କାନି କାଁ ହେଲା ଯେ ଛାଣସନ୍। ହଁ, ସେ କଥା ଫେର କହିବ ଗୋ। ଆଗୋ ରାଧିକା ବୋଇଲେ ଜଗତର ନାଥ ଗୋ, କହିଦେବି ଶାଢ଼ୀ ଜନ୍ମ ଚରିତ୍ର। ହଁ, ହଁ। ଏ ମା ରାଧିକା ବୋଇଲେ ଜଗତର ନାଥ ଗୋ, କହିଦେବି ଶାଢ଼ୀ ଜନ୍ମ ଚରିତ୍ର। ଆଗୋ ପାର୍ବତୀ କାଟିଲେ ସୂତା ଗୋ, ଈଶ୍ୱର ବୁଣିଲେ ମୋର ପାଟ ମୁକୁତା। ରାଧାର ଶାଢ଼ୀକୁ, ହଁ, ମହାଦେବ ଏବଂ ପାର୍ବତୀ ହିଁ ବନେଇଥିଲେ। ବନେଇଛନ୍। ଆଗୋ ପାର୍ବତୀ କାଟିଲେ ସୂତା ହୋ ନନୀ, ଈଶ୍ୱର ବୁଣିଲେ ପାଟ ମୁକୁତା। ଆଗୋ ପିନ୍ଧିଅଛି ମୁହିଁ ଅମଲାନ ବସନର ଶାଢ଼ୀ। ମୋର୍ ଶାଢ଼ୀରେ 7.5 କେଜି ସୂତା ଲାଗିଅଛି। କାଣା ବ୍ରେକ୍? ବୋଇଲେ ସାଇଡ୍ କେ ଯ, ଖୁଲି ଖୁଲା କରି ହବ, ପାଖେ ଦୁକାନ ଅଛେ। ହେଁ। ଦୁକାନ ନେ କଣ୍ଟା କର୍ମୁ। ହେ 7.5 କେଜିରୁ ଯଦି 100 ଗ୍ରାମ ବି ଯଦି କମିଯିବା, ତ କାଣା ହେବା? ତୋର ନନୀ ସଙ୍ଗେ ମୋର ଝଗଡ଼ା ହେଇଯିବା। ଏ ବଡ଼। ଇ ଶାଢ଼ୀର କଥା ନାଇଁ କହବାର୍ ନନୀ। କେନ୍ ଶାଢ଼ୀର କଥା? ଦ୍ୱାପର ଯୁଗେ ରାଧା ଯେନ୍ ଶାଢ଼ୀ ପିନ୍ଧୁଥିଲେ, ହଁ, ତାଙ୍କର ଶାଢ଼ୀରେ ଗଣି ଗଣି କରି 7.5 କେଜି ସୂତାରେ ତିଆରି ହେଇଥିଲା ରାଧାଙ୍କର ଶାଢ଼ୀ। ହଁ, ହଁ। ଆଗୋ ଶାଢ଼ୀରେ 7.5 କେଜି ସୂତା ଲାଗିଅଛି, ମତ୍ସ୍ୟ କଚ୍ଛପର ଧଡ଼ି ପଡ଼ିଅଛି। ହଏ ଗୋ। ଭଗବାନ ଶ୍ରୀକୃଷ୍ଣଙ୍କର ଦଶ ଅବତାର ଶୁଣିଛ? ହଁ। ମତ୍ସ୍ୟ, କଚ୍ଛ, ବରାହ, ନୃସିଂହ, ବାମନ, ରାମ, ପରଶୁରାମ, ବୌଦ୍ଧ, କଳ୍କୀ, ଏନ୍ତା କରି 10ଟା ଅବତାର ଭିତରୁ ରାଧାଙ୍କର ଶାଢ଼ୀରେ ଦୁଇଟା ଚିହ୍ନ ଲାଗିଥାଏ। ଥିଲା ଗୋ। ଇହାଦେ ଯେନ୍ତା ଚୁମକି ବର୍ଡର ନାଇଁ ପଡ଼ିଛେ ପିଲା, ରାଧାର ଶାଢ଼ୀରେ ଦ୍ୱାପର ଯୁଗରେ ମାଛ୍ କେଛ, ମାଛ୍ କେଛ, ମାଛ୍ କେଛ, ମାଛ୍ କେଛ ଏନ୍ତା ଧଡ଼ି ପଡ଼ିଥିଲା। ମୁଇଁ କେନ୍ତା ବିସର ମାରୁଛେ ଗା ବୋଲୁଛେ। ଓଏ, ବିସର ମାରୁ। ମୁଇଁ ଇହାଦେର କଥା କହୁନି। ହଁ। ଦ୍ୱାପର ଯୁଗର କଥା କହୁଛି। ହଏ ଗୋ। ଆଗୋ ଶାଢ଼ୀରେ 7.5 କେଜି ସୂତା ଲାଗିଅଛି, ମତ୍ସ୍ୟ କଚ୍ଛପର ଧଡ଼ି ପଡ଼ିଅଛି। ଆଗୋ ଆଗରେ ଶ୍ରୀକୃଷ୍ଣ, ମୋର ପଛେ ବଳରାମ। ଭଗବାନ ଶ୍ରୀକୃଷ୍ଣଙ୍କୁ ରାଧା ବହୁତ ସ୍ନେହ କରୁଥିଲେ। ହଁ। ବୋଲିକରି ଆଗାଡ଼େ କୃଷ୍ଣ ରହିଲେ, ହଏ ଗୋ। ଆଉ 1.5 ହାତ ଛାଡ଼ିକରି ସମସ୍ତେ କଲି ଯୁଗରେ ଆମେ ମା ମାନେ ପନତ କାନି ଛାଡ଼ସୁଁ। ଛାଡ଼ସୁଁ। ଇଟା ଦେଢ଼ ଶଶୁର ବଳରାମ ରହିଲେ। ହଁ, ହଁ। ତ ଦେଢ଼ ଶଶୁର ମାନ୍ୟଟା ସର୍ବପ୍ରଥମେ କିଏ କରିଥିଲେ ଜାଣିଛ? କିଏ ଗୋ? ସେ କଥା ବୁଝେଇ କରି କହିବେ। ହଁ, ହଁ। ହି ଶୁଣ ଶୁଣ ସୁଜ୍ଞଜନ ହେ, ଦେଇ କରି ମନ। ତ୍ରେତୟା ଯୁଗର କଥା ହେ, କର ହେ ଶ୍ରବଣ। ଆଗୋ ପିତୃ ସତ୍ୟ ପାଲି ରାମ ଗଲେ ସେ ବନକୁ। କର୍ମ ବଲେ ଚୋରି ନେଲା ଯେ ସୀତା ମାତାଙ୍କୁ। ନନୀ ନା। ହଁ। ତ ଯେତେବେଲେ ଲଙ୍କପତି ରାବଣ ସୀତା ମାତାଙ୍କୁ ଚୋରି କରି କରି ନେଇଗଲା, ହଏ ଗୋ। ତ ତାପରେ ରାବଣକେ ମାରିକରି ରାମଚନ୍ଦ୍ର ତ ଘରକେ ଆଣିଥିଲେ ସୀତାଙ୍କୁ। ହଁ, ହଁ। ତ ସମସ୍ତେ ଅଯୋଧ୍ୟାବାସୀ ସୀତାଙ୍କୁ, କାଁ ହଉଛ ରେ ପିଲାମାନେ? ତ ସେଇ ସମୟରେ ସୀତା ମାତାଙ୍କୁ ଅଯୋଧ୍ୟାବାସୀ ସମସ୍ତେ କଲଙ୍କିନୀ ନାରୀ ବୋଲିକରି କହିଲେ। ହଏ ଗୋ। ତ କଲଙ୍କିନୀ ନାରୀ ବଏଲା ମାତ୍ରକେ ରାମଚନ୍ଦ୍ର ଲକ୍ଷ୍ମଣକେ ଆଜ୍ଞା ଦେଲେ, ହଁ। ଯେ ସୀତାଙ୍କର ଦେହରୁ କଲଙ୍କ ଦାଗଟା ନେଇ ଲିଭବା ପର୍ଯ୍ୟନ୍ତ ସୀତାଙ୍କୁ ଅରଣ୍ୟରେ ଛଡ଼ାଯାଉ। ହଏ ଗୋ। ଭାଇ ଲକ୍ଷ୍ମଣ ରେ, ଯ ସୀତାକୁ ଜଙ୍ଗଲରେ ଛାଡ଼ି କରି ଆସ। ତ ଯେତେବେଲେ ସୀତା ମାତାଙ୍କୁ ଲକ୍ଷ୍ମଣ ଛାଡ଼ବାକେ ଯାଇଛନ୍, ହଁ, ହଁ। ଲକ୍ଷ୍ମଣ ସୀତା ମାତାଙ୍କର ପାଦ ତଲେ ପଡ଼ିକରି କାନ୍ଦୁଥିଲେ। ହଏ ଗୋ। ତ ସୀତା ମାତା ପଚରାଲେ ଯେ ଭାଇ, ତମେ କାଏଁ ହେଲା ଯେ କାନ୍ଦୁଛ? ହଁ। ଆଜିକାଲି ଭାଉଜକେ ମା ସଙ୍ଗେ ସମ୍ମାନ କରବେ କେଁ? ଶାସ୍ତ୍ରରେ କବି ପ୍ରମାଣ ଦେଇଛନ୍, କାଏଁ ବୋଲି? ବଡ଼ ଭ୍ରାତା ପିତା ତୁଲ୍ୟଃ, ବଡ଼ ଭାଇ ବାପା ସମାନ। ସମାନ। ବୋଇଲେ ବଡ଼ ଭାଉଜ ମା ସମାନ। ସମାନ। ଲକ୍ଷ୍ମଣ 14 ବର୍ଷ ବନବାସ ଜଙ୍ଗଲ ଭିତରେ ଥିଲେ। ଥିଲେ। ହଁ। କିନ୍ତୁ ସୀତା ମାତାଙ୍କର ମୁଖକେ ନାଇଁ ଦେଖିଥିଲେ। ନାଇଁ ଦେଖିଥିଲେ। ତ ଦିନେ ପରୀକ୍ଷା କରାଲେ ଲକ୍ଷ୍ମଣ। ଓହୋ! ସୀତା ମାତାଙ୍କର ଯେତେ ସାଞ୍ଜ ସିଙ୍ଗାର ପିନ୍ଧିଥିଲେ, ହଁ, ହଁ। ସବୁକୁ ଚିହ୍ନାଲେ, ଲକ୍ଷ୍ମଣ କେନ୍ସି ଜିନିଷକେ ବି ଚିହ୍ନି ନାଇଁ ପାଇଲେ। ତାପରେ ସୀତା ମାତାଙ୍କର ଗୁଟେ ଜିନିଷକେ ଚିହ୍ନି ପାଇଲେ। କାଏଁ ଜିନିଷ? ଇଟାକେ ଚିହ୍ନିଥିବେ ନା ଗୋ। କାଣା କି? କିଛିକେ ନାଇଁ ଚିହ୍ନି ବେଲେ ଘଡ଼ି ଘୁଡ଼ା। ନାଇଁ, ନାଇଁ। ତାଙ୍କର ପାଦର ପାଉଜିକେ ଯେତେବେଲେ ଚିହ୍ନାଲେ ସୀତା ମାତା, ହଁ, ହଁ। ତାପରେ ଲକ୍ଷ୍ମଣ ଚିହ୍ନି ପାରିଲେ ଯେ ଏଇଟା ମୋର ଭାଉଜଙ୍କର ପାଉଜି। ହଏ ଗୋ। କେବଳ ପାଦକେ ଦେଖିଥିଲେ ଲକ୍ଷ୍ମଣ, ବାଲ୍ମୀକି ରାମାୟଣରେ ପ୍ରମାଣ ଅଛି। ହଁ। ତ ସେଇ ସମୟରେ ସୀତା ମାତାଙ୍କର ପାଦ ତଲେ ପଡ଼ିକରି ଲକ୍ଷ୍ମଣ କାନ୍ଦୁଛନ୍। କାନ୍ଦୁଛନ୍। ଯେ ମା, ମୁଇଁ ତ ଆଜି ପର୍ଯ୍ୟନ୍ତ ତମର ମୁଖକେ ନାଇଁ ଦେଖବାର୍ ତାଲ। ତମକୁ ମା ସଙ୍ଗେ ମୁଇଁ ସମାନ କରସି। ହଏ ଗୋ। କିନ୍ତୁ ମୋର ବଡ଼ ଭାଇର ଆଜ୍ଞା ହେଲା ବୋଲିକରି ମୁଇଁ ତମକୁ ଆଜି ଛାଡ଼ବା ଲାଗି ଆସିଛେ। ତ ଆରେ ଇନେ ଥ, ମୁଇଁ ତ ସେଇ ସମୟରେ ସୀତା ମାତା ଆଶୀର୍ବାଦ କଲେ ଲକ୍ଷ୍ମଣ। ଆଜି ପର୍ଯ୍ୟନ୍ତ ମୋର ମୁଖକେ ତମେ ନାଇଁ ଦେଖି, ହଁ। ତମେ ମୋର ସାନ ଭାଇ ହେଇକରି, ହଏ ଗୋ। ଦ୍ୱାପର ଯୁଗରେ ତମେ ବଡ଼ ଭାଇ ହେଇକରି ଜନ୍ମ ହେବ। ହଁ, ହଁ। ତମେ ମୋର ଦେଢ଼ ଶ୍ୱଶୁର ବଳରାମ ରୂପରେ ଜନ୍ମ ହେବ, ହଁ। ଆଉ ମୁଇଁ ରୁକ୍ମଣୀ ରୂପରେ ଜନ୍ମ ହେବି। ହଏ ଗୋ। ତ ସେଇ ସମୟରେ ବଳରାମ ରୂପରେ ଯେତେବେଳେ ଲକ୍ଷ୍ମଣ ଜନ୍ମ ହେଲେ, ହଁ, ହଁ। 14 ବର୍ଷ ବନବାସ କାଳରେ ସୀତା ମାତାଙ୍କର ମୁଖକେ ଯେନ୍ତା ଲକ୍ଷ୍ମଣ ନାଇଁ ଦେଖିଥେ, ହଏ। ଦ୍ୱାପର ଯୁଗରେ ଠିକ ସେନ୍ତା ସମ୍ମାନ କଲେ, ଦେଢ଼ ଶ୍ୱଶୁର ମାନ୍ୟ କଲେ ରୁକ୍ମଣୀ। ହଁ। କାହାକୁ? ବଳରାମକୁ। ଆଚ୍ଛା। ଆଉ ସେଇ ତାଙ୍କର ପନତ କାନିରେ ରଖିଥିଲେ ବଳରାମକୁ। ଆଚ୍ଛା, ଆଚ୍ଛା। ବୋଇଲେ ଇ ପନତ କାନିରେ ଦେଢ଼ ଶ୍ୱଶୁର ବଳରାମ ରହିଲେ। ସେଥିପାଇଁ କଳି ଯୁଗରେ ସମସ୍ତେ ଆମେ ପନତ କାନି 1.5 ହାତ ଛାଡ଼ିକରି ଛାଣିଥିସୁଁ। ଛାଣି ଦେସୁଁ ଗୋ। ନନୀର, ଆଗୋ ଆଗରେ ଶ୍ରୀକୃଷ୍ଣ ମୋର, ଇ ପଛେ ବଳରାମ। ଅନୁସୟା ଦେଲେ ଆଣି ଗୋ ନଣନ୍ଦେ। ଅନୁସୟା ଦେଲେ ଆଣି। ଇ ସୁର ନନୀ। ହଁ, ହଁ। ଆଗୋ ମୋର ବେଣୀ ମଥା ମଣି ଗୋ ସତେ ଗୋ, ଇ ହସ୍ତକୁ କଙ୍କଣ ମୁଦି ଗୋ ଯେତେ। ଏ ମା ମୋର ବେଣୀ ମଥା ମଣି ଗୋ ସତେ, ହସ୍ତକୁ ରତନ ଚୁଡ଼ି ଗୋ ଯେତେ। ମାୟାବତୀ ଦେଲେ ଆଣି, ମାୟାବତୀ ଦେଲେ ଆଣି, ନଣନ୍ଦେ ହୋ। ମାୟାବତୀ ଦେଲେ ଆଣି, ମାୟାବତୀ ଦେଲେ ଆଣି, ନଣନ୍ଦେ ହୋ। ନି କରବ ଗୋ। ତମେ ଜାନବ କେନ୍ତା ଲାଗ୍ସି ଯେ। ଆସଲା ବେଲୁ ଖାଲି ମୋର୍ ନନ୍ଦ ତରା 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 ହଉଛନ୍। ଆର୍ ଆଣି ଯିବ ଘରକେ, ସରିଗଲା ବଇଲେ। ଏ ମା, ହେ ତୋର ନନୀର ତରା ତରା ମୁଇଁ ହେସି କେ? ଆର୍ କେସେ ହେସି ଗୋ? ଇ ବନି। ହଁ। ଆର୍ ତ ପ୍ରଶ୍ନ ମାନେ ପଚରିଛନ୍ ଯେ ଆସଲେ କହମା। ହଏ ଗୋ। ଧାନ ଘର ତୁସରା ଇନ ମୁଇଁ ଯଦି ଜଣେ ଲୋକ ଥିମି, ହଁ। ବୋଇଲେ ସମସ୍ତେ ରାଗି ବସବେ ଫେର୍। ଖାଲି ଜଣେ ଲୋକ ନାଟ କରୁଛେ କେ ବଲବେ ନାଇଁ? ହଏ ଗୋ। ନନୀ ଦାଦା ଆସବାର ସମୟ ହେଇଗଲା। ଇ ସମକଟା ମଲି ଫୁଲର ମନ୍ଦାର ମକର ବଉଲ କହର। ଆରେ ଚାଲ ବୁଲି ଯିମା ହରି ଶଙ୍କର। ମତେ ବି ନବ, ମତେ ବି ନବ। ଏ ମକର। ହେ ହରି ଶଙ୍କର ବାବାକେ ଜୁହାର ସାଙ୍ଗ କେଡ଼େ ସୁନ୍ଦର। ହି ପାହାଡ଼ ଉପରେ ପାହେଲ ବୁଏ ଝର ଝର ହୋ ସାଙ୍ଗ କେଡ଼େ ସୁନ୍ଦର। ହେ କିଆ ଫୁଲ କହର। ଏ ଲାଗଲା କି ଯାଦୁର ଗୁଟି ଯା, କୁଇନି ମାରଲେ କେନ୍ତା ମଜା, ଡିପ୍ ଡାପ୍ କରି ବାଜଲା ବଜା, ମୁନୁ ଚୁପରେ ମାଝି ରଜା। ଏ ସମକଟା ମଲି ଫୁଲର ମନ୍ଦାର ମକର ବଉଲ କହର। ଚାଲ ବୁଲି ଯିମା ହରି ଶଙ୍କର, ଚାଲ ବୁଲି ଯିମା ହରି ଶଙ୍କର। ଏ ହରି ଶଙ୍କର ବାବାକେ ଜୁହାର ହୋ ସାଙ୍ଗ କେଡ଼େ ସୁନ୍ଦର। ଏ ପାହାଡ଼ ଉପରେ ପାଏନ ବୁଏ ଝର ଝର ହୋ ସାଙ୍ଗ କେଡ଼େ ସୁନ୍ଦର। ଝରଣା ପାଣି ମାନେ ଖୁଲୁ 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 ବୋହି ଆସୁଥିବା। ମାକର ଛୁଆ ମାନକେ ଭୋର ନେଇ ଯିବ। ହଁ। ହରିଶଙ୍କର ଯିବାଟା ସବୁ ବଢ଼ିଆ ନା। ହରିଶଙ୍କର ମାକର ମାନେ ଭାରି ଡେଞ୍ଜର। ହଁ। ଖୁଲା ମେଲା ସାମାନ ଦେଖଲେ ଗୋ ମା ହେଟା। ଆଗୋ କେନ୍ ପାହାଡ଼ ଉପରେ ପାଛରୁ ଅଛେ କେହି ନ ପାରୁଛନ୍ ଜାନି, ମକର କେହି ନ ପାରୁଛନ୍ ଜାନି। ପ୍ରତି ଉତ୍ତର ଯିବା ତ? ଠିକ ଅଛି। ଆଗୋ ଇ କାଲି ଆମର ଦର୍ଶକ ବନ୍ଧୁ 500 ସ୍ୱର୍ଣ୍ଣ ମୁଦ୍ରା ପ୍ରଦାନ କରିଛନ୍। ଆଉ କୁଞ୍ଜ ଘର ଟିକେ ଆରମ୍ଭ କର କହୁଛନ୍। କୁଞ୍ଜ ଘର ଟିକେ ଆରମ୍ଭ କର ବୋଲଛନ୍। ଦୂତୀ କାଏଁ ହେଲା ଆମ ଘରକେ ଆସିଛନ୍, ତାର ସନ୍ଦେଶ ପାଇଲେ ତ ନାଇଁ ଗୋ ପିଲା। ଯେ ଏ ମକର। ଆଗୋ ଇ କାଲି ଝିମ୍ ଝିମ୍ କା କରତେ, ପାନିକେ ଦେଖ ନାଚସି। ବେଶର୍ମି। ହେ ହରିଶଙ୍କର କାହିଁ ରହିଲେ ନା? ଇହାଦେ ତ ଆମେ ବଲାଙ୍ଗୀର ପାଖେ ଅଛୁ ଏଇଟା। ଆମେ ଖରା ପେନ୍ ବଏଲା କେ ମୋର୍ ଦେହ ସୁହା ନାଇଁ ଯିବାର ବଇନି ଆରୁ ହଟା ପେନ୍ ଟିକେ। ଆଗୋ ଇ କାଲି ଝିମ୍ ଝିମ୍ କା କରତେ, ପାନିକେ ଦେଖ ନାଚସି। ଯେତେ ନାଚି ଡେଗି ଗାଏଲେ ମକର, ଯେତେ ନାଚି ଡେଗି ଗାଏଲେ ମକର। ଆଗୋ ନାଇଁ ଲାଗେ ପାନି ତାଙ୍କର ହୋ ସାଙ୍ଗ କେଡ଼େ ସୁନ୍ଦର। ଏ ପାହାଡ଼ ଉପରେ ପାନି ଦୁଏ ଝର ଝର ହୋ ସାଙ୍ଗ କେଡ଼େ ସୁନ୍ଦର। ମକରେ ନା। ଓହ, ବାକି କଥା ଛାଡ଼ି ଦିଅ। ତମେ ଏତେ ରାତି ଆମ ଘରକେ କାଏଁ ହେଲା ଯେ ଆସିଛ, ସେ କଥା ଟିକେ ସେ କଥା କହ। କହେମୁ କେଁ? ଡାଇରେକ୍ଟ କହ। ଜଲଦି ଜଲଦି କହ ନା। ଆଗୋ ଦୂତୀ କା ବୋଇଲେ, ଶୁଣ ଲୋ ସଖୀ, ଗୋବତର କଥା ଏ କହୁଛି ମୁଇଁ। ମତେ ବେଶିଛନ୍ତି ନନ୍ଦ ନନ୍ଦନ, ତୁମ ଠାରେ ତାଙ୍କର ବଳିଛି ମନ। ମା ସତ୍ୟ ପୁରୁଷଙ୍କର ବର, କୃଷ୍ଣଚନ୍ଦ୍ର ସାଙ୍ଗେ ବିହା ହେବ ରଙ୍ଗେ। ଏ! ହେଟା କାଏଁ ପାଠ ପଢ଼ି ଯାଇଛ, ଖାଇ ଯାଇଛ ଯେ ଖାଇବାରଟା ଖାଇ। ଇଟା ହେସି ଜଲଦି ଜଲଦି। ଧୀରେ ଧୀରେ କହ, ମୁଇଁ ବୁଝଲା ସଙ୍ଗେ ସଙ୍ଗେ। ଏଟା କେ ଖାଇବା ଜିନିଷ ଯେ ଗପ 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 ଖାଇଦେ ବସ ଚାଲବୁ କାଏ। ପିଲୋ କି ନି ପିଲୋ, ଓଟାର ଗଟ କରି ଗିଲି ଦେମି, ଆଚ୍ଛା। ଧୀରେ ଧୀରେ। ଆଗୋ ଇ ଦୂତୀ କା ବଇଲା ଶୁଣ ଲୋ ସଖୀ, ଗୁପତର କଥା ଏ କହୁଛି ମୁହିଁ। ଆଗୋ କରେ କରେ କହ ମୋର କାନ୍ତ ଲେଖାଏ କହ। ଇ ମତେ ବେଶିଛନ୍ତି ନନ୍ଦ ନନ୍ଦନ। ହଁ। ଇ ତୁମ ଠାରେ ତାଙ୍କର ବଳିଛି ମନ ମା, ସେ ତ ପୁରୁଷ ଧନ। ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ବିହରିବ ରଙ୍ଗେ। ମୁଇଁ। ଓଏ। ହେ ପିଲା, ହେଥିଲାଗି ଡାକିଛନ୍। ଏବେ ଏ ଘରେ ବିହିଡ଼ା ବୁହିଡ଼ି ଏବେ କରୁଛନ୍। ଏବେ ବେଲେ ପଛେ ପଲା ଫିକଲେ କିନି ଗୋ। ଆମର ଆଡ଼େ ଇ ପାଟ ସୁର ନାଇଁ ପାଇବା। ହଁ, ଧାନ ଚାଷ କଲେ ବିହିଡ଼ସନ୍। ଆମର ଆଡ଼େ ନୂଆ ନୂଆ ଯଦି ବିହା ସିହା ହେଲେ ଆଗୋ ବିହିଡ଼ସନ୍। ଏଟା କେନ୍ତା? ବିହା ହେଲେ ବିହିଡ଼ବେ? ହଁ। କାଣା କେ ବିହିଡ଼ବେ? ଏ ଭାଇ, ଭାଇ। ହେଟା ବୁଲି ବୁଲା ଯାଏସନ୍ ମନ୍ଦିର। ଏଟା ମନ୍ଦିର ଫନ୍ଦିର ଯାଏସନ୍ ରେ ବେଡ଼ି। ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହା ହେବ ରଙ୍ଗେ। ତମକେ ତ କହୁଛେଁ। ବେଶର୍ମି ଲେଖେ କଥା ହଉଛ ଭାଇ ଖାଇ। ହଁ, ବିହରି ବଏଲା କେ ସୋର ନାଇଁ, ଆର୍ ବିହା ହେବାଟା ବଏଲା କେ ସୋର। ତମେ ଜାଣିଛ କି ନି ଯେ ମୋର ମକରା ଗୁଟେ ବିବାହିତ ସ୍ତ୍ରୀ ବୋଲି? ଯେ ଇ ବିହା ହେଲା ଲୋକ ମନୁଷ ନାଇଁ କରବାର। ଛି। ଏଟା କାଁ ଛି? ଛି, ଛି, ଛି ରେ ନନି ଛି। ଛି, ଛି, ଛି ରେ ନନି ଛି। ଏଟା କାଁ ଛନା ଛି? ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହରିବ ରଙ୍ଗେ ସଜନୀ ଲୋ। ଦେଖ ତ ପୁଅ ଭାଗ୍ୟ ଅଛି ତୋର। ଇ କଥା କହେବା ଲାଗି ମୋର୍ ଘରକେ ଆସିଛ? ଇ କଥା ନା। ଆର୍ କିଛି କଥା ବି ନାଇଁ? ଇ କଥା। ସେ ପିଲା ନିଜେ ପଠେଇଛନ୍। ଇ କଥା। ହେ ମା ରାଧିକା ବୋଇଲେ ବାଇକି ହେଲୁ। ଆଗୋ ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ନେ ଗୋ, ଇଟା କେନ୍ତା କରି ପାପ? ଏଟା ଭଲ୍ କଥା କହି ଆସିଛନ୍ ଭାଇ। ପରର ପିଲା, ପରର ଟୁକେଲକେ ଭଗବାନ ଛାତି ତଲେ ଲେଖି ଦେଇଛେ। ଯେ ତମେ ଜାଣିଛ କି ନି ଯେ ମୋର ମକର ବିବାହିତା ସ୍ତ୍ରୀ ବୋଲି କରି? ମୁଇଁ ବି ତ ବିହା ହେଇଛେ ନା। ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଦେଖ, ଦେଖ, କି କଥା ଶୁନ, ତରା କାଁ ହଉଛୁ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ନିଜର ଭଞ୍ଜା ଲାଗବେ ହେ। ତୋର ପିଠା ଭଞ୍ଜା, ହେ କୁଲେ ଧରା ଭଞ୍ଜା, ତୋର ଦେଖଲା ଭଞ୍ଜା, ତୋର ଚୁମଲା ଭଞ୍ଜା, ତୋର ହଁ କଲାଟା, ତୋର ସଁ କଲାଟା। ରାମ, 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 ରାମ। ବମ୍, ବମ୍, ବମ୍। ନେ ଗୋ, ଯଦି ବି ଭଞ୍ଜା ବୋଲୁଛ ଯେ ଅନ୍ୟାୟ ହେଇଗଲା। ଭଲ୍ କଥା କହ। दिल लगी गधी तो परी क्या चीज है। हक पैसा देना पुता तब चाह पीना, और प्यार नहीं करना तो पीछे घुट घुट के क्यों मरना। ଏ ମା, ଶ୍ରୀକୃଷ୍ଣ ଅଟନ୍ତି ଗୋ ମୋର ଏ ଦାଇ ଭଣଜା। ହି ତାଙ୍କର ନାମେ କହି ନାଇଁ ପାଉର ଜାଜେ, ତୁ ଅଟେ ବଡ଼ ସିଆଣି। ଏ ମା, ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ହେ ଛୁଆ ଲୋକ ଭାଇ ନାଇଁ ଜାଣି କରି କହି ବି ଦେଇଥିବେ। ତମେ ତ ବୁଢ଼ୀ ମେହେଜି, ଲାଜ ଲାଗବାର କଥା, ଧାଇଁ ଆସ। ମତେ ବୁଢ଼ୀ ମେହେଜି? ଡାଙ୍ଗରି ହଉଛ। ଇ ଗାଁ ଲୋକ 100, 150, 200 ବସିଛନ୍, ପଚର। କିଏ ଯଦି ମତେ ବୁଢ଼ୀ ମେହେଜି ବୋଲିଦେଲା, ତ ରାତ ତଲେ ତାର ସଙ୍ଗେ ଧାଙ୍ଗରି ହଉଛେ। ଶାସ୍ତ୍ରରେ କବି ପ୍ରମାଣ ଦେଲେ। ହଁ। ଖାଅ ପିତା, ଗାଅ ଗୀତା। ଲୋକ ବୁଢ଼ା ବୁଢ଼ୀ ହେଲେ ଭାଗବତ ଗୀତା ଘରେ ଘରେ ପଢୁଛନ୍। ଇ ମାଇଝି ବୁଢ଼ୀ ହେଲା କେ 30ଟା ଫୁଲ ଖୁଚି ହଉଛେ। ନାଇଁ ଲଗାମି, ଖିସଉ। 40ଟା ଗଜରା ଖୁଚି ହଉଛେ। ଏ ମୋର ମନୁ। ନେ ପର ଟାଙ୍ଗରି ମୁଡ଼ି। ମତେ ଟାଙ୍ଗରୁ ମୁଡ଼ି ବଲସି, ହେ ତୋର ବାରି ହେ ଟଙ୍ଗ ଟଙ୍ଗା ନାଇଁ ସେ। ହେ ତାର ଗୋସିଆର ଧର୍ମେ। ହଁ। ଆରୁ? ଇ ଚଷମା ବାଲା। ଇଟା ନାଇଁ ସେ, ତମେ ବୋଲଟ ଟି କେନ୍ତା କରସ ଗୋ? ଇଟା ଏ। ମୋର ସ୍ୱାମୀକେ ମୁଇଁ ଚିହ୍ନି ନାଇଁ ପାରେ। ଏ ଦାଁତ ମାନେ ଗୁଟେ ନାଇଁ ନ, ସବୁ ଝଡ଼ି ଗଲାନ। ଦାଁତ? ହେଟା ଖଟମଚୁଆ ପାଏଲା। ଏ ମା, ନ ଜାଣି କହ୍ନେଇ ଗୋ କହିଥିବେ ପୁଣି ଦୂତୀକେ ଗୋ। ତୋର ତ ମନେ ନାଇଁ କରବୁ ବିଚାର। ଓହୋ, ଓହୋ, ଓହୋ। ମୋର୍ ମକର ସାଙ୍ଗ ଆସଲେ ଯେ ଭଲ୍ କଥା ପଦେ ହେମାରେ ବୋଲୁଛେ। ମୁଇଁ ଚାରେ ଖାବାରେ ପିବାରେ ଘର ଅଛେ, ଦୁଆର ଅଛେ, ଜମିନ ଅଛେ, ବାଡ଼ି ଅଛେ, ପିଲା ପେବୁ, ଛୁଆ ପେବୁ, ଘର। ଚାରଟା ଗାଡ଼ି ରଖିଛେ, 100-200 କୋଟି ଦିଆ ଅଛେ। ନ ଦେବ ଧନ ଜନ, କିଛି ହଉଛି। କହିବ ଅମୃତ ବଚନ। ଲୋକେ କିଛି ପଛେ ନାଇଁ ଦେବ ଆର୍ ହସି କରି କଥା ପଦେ ହେବ। ହେବ। ମୁଇଁ ସେ କାଁ ବୋଲଛେ ରେ ମା, ଖାଇବୁ ପିଇବୁ ୟେସ୍ କରବୁ ବୋଲଛେ। ସେ ପିଲାକେ ଯ କହେବ। କାଁ ବୋଲି କହେ? ପିଲାର ଦେହେତି ଯଦି ବଲ ଶକତ ଅଛେ, ପିଲା ନିଜେ ଆସବେ। ସେ ପିଲାକେ କହବ ଯେ ତମର ମାଇ ଘରେ ଇ ଚାରିଟା ଦିଗରେ 16ଟା ତାଲା ଦେଇଛନ୍। ତମର ଘର କେଡ଼େଟା ଗୋ? ଇଟା ଆମ ଘରେ ଦେଖବାର କେ? ଇ ଖମ୍ବାରୁ ଗନି ନେବ ଗୋଲ କରି ବେଲେ 16ଟା ଖମ୍ବା ଲାଗିଛେ। ଆଚ୍ଛା, 16ଟା ଖମ୍ବା ଅଛେ ବୋଲେ। ଇଟା ଚାରି ଦିଗରେ 16ଟା ତାଲା ଦିଆଯାଇଛେ। ହଁ। ମାର୍ବଲ ବି ବସେ ଆନୁ ନାଇଁ ହାତ ଏବେ। ମାର୍ବଲ କେନ୍ ଭିତରେ ଅଛେ? ଆରେ ହେ ମଝିର କ୍ୱାର୍ଟର ଭିତରେ ମୁଇଁ ରହିଥିସି। ଇ ମଝିର ଇ ଝରକା ଯେନ୍ ଦିଶୁଛି ଯେ? 16ଟା ତାଲାକେ ଯଦି ପିଲା ଚାବିରେ ଖୁଲି କରି ଆସବେ, ଆଚ୍ଛା, ବେଲେ ମୋର୍ ଘରକେ ପଶି ପାରବେ। ପିଲାକେ ଗଲା ବେଲେ ଗୁଟେ କଥା କହେବ, କଞ୍ଚା ଇଟା ସଟା ପଟାରେ ବାବୁ ଘର ବନେଇଛୁ ତାହାକେ, ଆର୍ ପର ଦ୍ରବ୍ୟକେ ଆଶ ନାଇଁ କର, ଆଶ କର ନିଜର ବାହାକେ ବନବ। ହେ ପିଲା ଯଦି, ହଁ, ଆସୁ ତ ଗୋ, ହରବର କାହିଁ? ଆସୁ। ହଁ, ଯ ସେ। ଇମା ଇ ଦୂତୀ କା ବଇଲେ ଯାଉଛି ମୁହିଁ, ଆର୍ ମୋ ବୋଲ ସଜନୀ ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମାରୁହା ପର ମାଗିଛି ରେ ଉଡ଼ା ହୁଡ଼ା।